ສົງຄາມເຢັນມີອະໄລຄ້ຳກັນປະເທດໄທ? ສະຫະລັດອາເມລິກາຕັ້ງຖານທັບໃນໄທ. ພູຜາໝຸ່ນ ລັດລາວຜູ້ນຳຄວາຍສັ່ງຂ້າປະຊາຊົນມົ້ງຕາຍເປັນຮ້ອຍ ງຽບນະ. ຄົນລາວບາງຄົນກໍສະໜັບສະໜູນໃຫ້ຂ້າຄົນມົ້ງ. ອັນນີ້ແມ່ນ ຂ້າພະເຈົ້າບອກໄປແລ້ວ. ຕາຍຫຼວງຫຼາຍໄພມາກເຂົາງຽບ, ແລ້ວກໍມີຄົນລາວອອກມາຕໍ່ຕ້ານ, ມາເວົ້າຂ່າວໄທຈັ່ງຊັ້ນຈັ່ງຊີ້. ສະບາຍດີມາ. ນີ້ ຟັງ. ແລ້ວໃນຕອນນີ້ ໃນເມື່ອມັນເກີດເຫດການແບບນີ້ ຈະພະໂວພະວາໄປລົບກັນໂລດນີ້ ຕິດກັບດັກແນ່ນອນ. ຕິດກັບດັກ. ສົງຄາມຖ້າມັນໄດ້ເກີດຂຶ້ນແລ້ວນີ້ນະ ມັນແກ້ຍາກນະ. ຖ້າຕາຍໄປໝື່ນ ຕາຍໄປເປັນພັນເປັນແສນແລ້ວນະ ແກ້ຍາກ. ຖາມວ່າປະເທດໄທຈະໄປຍຶດຂະເໝນໄດ້ໄໝ? ໄມ່ໄດ້. ຈີນໄມ່ຍອມ ໄມ່ຍອມແນ່ນອນ. ເຖິງເຂົາຈະຕົວເດັກແຄ່ໄຫນ ຈີນກໍໄມ່ຍອມ ຫວຽດນາມກໍໄມ່ຍອມ. ແລະປະເທດໄທຈະໃຫ້ເສດຖະກິດລົ້ມເຫຼວລົງໄປ? ເສດຖະກິດຕອນນີ້ກໍຫຍຸ້ງຍາກຢູ່ແລ້ວ. ນີ້ ລຳບາກຢູ່ແລ້ວ. ແມ່ນທະຫານໄທແຂງແກ່ງ, ອັນນີ້ລຸງກໍບໍ່ໄດ້ວ່າເດ້. ທະຫານໄທນີ້ເກັ່ງ ແຂງ ມີຫຼາຍແສນ ເປັນລ້ານ ພ້ອມລົບ ແມ່ນ. ແຕ່ສະຖານະການມັນບໍ່ແມ່ນ, ມັນບໍ່ແມ່ນຈະເປີດເສິກດ້ວຍເຫດຜົນນີ້. ບໍ່ມີໃຜລຸກລານ, ພຽງຕັ້ງແຕ່ວ່າອາດຈະລ້ຳແດນນິດໜຶ່ງ, ອາດຈະຍົວະຍຸ ໂອເຄ ແມ່ນ, ແຕ່ໄມ່ໄດ້ເສຍດິນແດນນະ, ພຽງຍົວະຍຸ, ແຄ່ຂຸດບັງເກີລົງໄປຍົວະຍຸແຄ່ນັ້ນ. ນີ້ ແຕ່ບໍ່ໄດ້ເສຍດິນແດນນະ, ປະເທດໄທບໍ່ໄດ້ເສຍ. ຖ້າທຳໄປທຳມາ ທຳຈິງໆ ແລ້ວ ຖ້າເກີດສົງຄາມອາດຈະເສຍໄດ້. ນີ້ແຫຼະພີ່ນ້ອງ, ແຕ່ສົງຄາມຄັ້ງນີ້ບໍ່ແມ່ນສົງຄາມແບບກ່ອນເດ້. ສົງຄາມແຕ່ກ່ອນນະ ເປັນສົງຄາມເຢັນເນາະ. ນີ້ເປັນສົງຄາມເຢັນ. ດັ່ງນັ້ນພີ່ນ້ອງ, ຖ້າເກີດລົບກັນຈິງໆ ໃຄຈະເປັນຄົນຕາຍ? ທະຫານໄທມີໃຄເປັນທະຫານເຍີະ? ຄົນອີສານເຮົາແມ່ນບໍ່ໄປເປັນທະຫານນັ້ນ? ເປັນຫຍັງຄົນອີສານຍັງເປັນທະຫານເຍີະແທ້? ຄົນອີສານນີ້ເປັນຄົນທີ່ໜັກເບົາເອົາສູ້ເດ້, ຄົນອີສານເຮົານີ້ ແລ້ວໄປເປັນທະຫານ. ຖ້າໄປລົບ ຖ້າຕາຍກໍເປັນຄົນອີສານ ແຕ່ໄດ້ຮ້ອງໄຫ້ເດ້. ນີ້ພີ່ນ້ອງ ເປັນຄົນບ້ານນອກໄດ໋ຕາຍ. ລູກໃຫຍ່ນາຍໂຕບໍ ລູກພໍ່ຄ້າຊາວຂາຍທີ່ມັ່ງມີນະ ເຂົາບໍ່ໄດ້ຕາຍແທນດອກ. ນີ້ແຫຼະພີ່ນ້ອງເນາະ, ພໍຊິເຂົ້າໃຈແລ້ວບໍ? ລຸງເວົ້າແຄ່ນີ້ນະ, ໃຫ້ຮູ້ຈັກແຄ່ນີ້ນະ. ຂະເໝນມັນຈີນຍຸຍົງ, ຫວຽດນາມຍຸຍົງ, ເພາະຈະໃຫ້ໄປເປັນພວກຂອງເຂົາ ເພື່ອເຂົາຈະຕຽມລົບກັບອາເມລິກາ. ເຂົາກໍຕ້ອງການປະເທດໄທ ໃຫ້ຈີນຕັ້ງຖານທັບໃນໄທໄດ້ ຫຼືໄທເປັນທີ່ເຂົ້າຝ່າຍເຂົານະ, ໃຫ້ຄົນທີ່ຍຸຍົງປຸກປັ່ນນະເປັນຝ່າຍເຂົາ. ອັນນັ້ນໄມ່ກ່ຽວ ທ່ານເຣນີ, ເຂົາໄມ່ເຖິງຂະໜາດນັ້ນ, ພຽງແຕ່ເຂົາຕ້ອງການໃຫ້ເປັນພວກເຂົາເທົ່ານັ້ນ. ເຂົາໄມ່ໄດ້ເວົ້າຄວາມຕາຍລ້ານ ຮ້ອຍລ້ານ ໄມ່ກ່ຽວ. ຖ້າເກີດສົງຄາມກັບອາເມລິກາແທ້ໆ ປະເທດຈີນໝຸ່ນອຸຍປຸ້ຍ, ໝຸ່ນອຸຍປຸ້ຍ, ເຂົາກໍບໍ່ເຮັດຕອນນີ້. ຈີນໄມ່ໄດ້ພ້ອມນະ, ແຕ່ຂ້າເປັນເຊີງຍຸດທະສາດ, ເປັນເຊີງຍຸດທະສາດໃນການຄອບງຳເສີຍໆ. ຂໍແຕ່ວ່າປະເທດເຫຼົ່ານີ້ຕ້ອງເປັນບໍລິວານຂອງເຂົາ, ຕ້ອງການໃຫ້ປະເທດໄທເປັນບໍລິວານທາງການເມືອງ. ດັ່ງນັ້ນພີ່ນ້ອງ ຍັງໄມ່ຮູ້ນະ, ຍັງໄມ່ຊັດ. ລາງຄົນ ຊານວິດບອກວ່າ ລຸງ ທັກສິນຢູ່ຂ້າງອາເມລິກາແບບລັບໆມານານແລ້ວ ຍັງໄມ່ຊັດນະ ເພາະອຳນາດໄມ່ໄດ້ຢູ່ທີ່ທ່ານທັກສິນຄົນດຽວ. ໃນຕອນນີ້ພູດອະໄລໄປ ມັນກໍໄມ່ໄດ້ນະ. ຖ້າມີອຳນາດເບັດເສັດນະ ກໍຍັງອີກວ່າກັນອີກຕໍ່ເນາະ. ລຸງເລັ່ງເອົາໄທໄມ່ເປັນພວກ ສີເລັ່ງເອົາໄທເປັນພວກ ໃຊ່ ອັນນີ້ແມ່ນ. ຈີນພະຍາຍາມຢາກໄດ້ໄທເປັນຖານ ຖານການຄ້ານັ້ນໄດ້ແລ້ວ ສຳເລັດໄປຄຶ່ງແລ້ວ ຄ່ອນແລ້ວນະ. ແລະໃນຕອນນີ້ປະເທດໄທເປັນຍັງໄງແລ້ວ? ຄົນໄປທ່ຽວເຍອະໄໝ? ປາກົດວ່າຄົນໄມ່ໄປທ່ຽວປະເທດໄທ ໄມ່ຮູ້ເປັນອະໄລນະ. ຍ່ານການຄ້າຕ່າງໆວ່າງໄປໝົດ ບາງຮ້ານກໍປິດຕົວລົງໄປ. ນີ້ ມັນມີເຫດນະ ມັນມີເຫດອະໄລໄມ່ຮູ້ແຫຼະ. ມີຄົນຄົນໜຶ່ງໄປພູດບອກວ່າເປັນແທັກຊີເກີດບັນຫາໄມ່ຕົງ ໄມ່ເປີດມິເຕີ. ບາງຄົນກໍບອກວ່າຖືກເອົາລັດເອົາປຽບ. ມັນກໍກ່ຽວຂ້ອງກັນໄປໝົດນັ້ນແຫຼະ. ຢ່າງລຸງໄມ່ໄປນີ້ ທີ່ຈິງລຸງຊອບປະເທດໄທທີ່ສຸດ ຮັກປະເທດໄທທີ່ສຸດ ແຕ່ລຸງໄມ່ໄປ ກໍເພາະວ່າ ຕມ. ລຸງໄປທ່ຽວຍັງມາປັບໃໝ. ຄົນໄປທ່ຽວແທ້ໆ ໄປຈ່າຍເງິນແທ້ໆ ແຕ່ມາປັບໃໝ. ປັບໃໝເອົາອະໄລ? ເອົາ 40,000 ບາດ ປັບໃໝເອົາ 40,000 ບາດ. ແລ້ວຊິຢາກໄປບໍ່ລະ? ຕັ້ງແຕ່ກັບມານີ້ ຕອນແຕ່ກ່ອນຢາກໄປ ຢາກໄປປະເທດໄທນີ້ ດຽວນີ້ຄັນຄຶດເຫັນໜ້າບັກນັ້ນ ບໍ່ຢາກໄປແມ້ແຕ່ໜ້ອຍດຽວເລີຍ. ຄຶດເຫັນໜ້າອີນັ້ນໃນ ຕມ ນະ ບໍ່ຢາກໄປເລີຍນະ ເບື່ອມັນເລີຍນະ. ເຫັນບໍ່? ຄົນອື່ນເຂົາກໍຈະເໝືອນນັ້ນແຫຼະເນາະ. ອັນນີ້ສະທ້ອນໃຫ້ເຫັນຄວາມບົກຜ່ອງນະ ໄມ່ໄດ້ໃຊ້ໂຈມຕີນະ ສະທ້ອນໃຫ້ເຫັນເນາະ. ບາດນີ້ພີ່ນ້ອງ ແລ້ວທາງອອກເຮັດຈັ່ງໃດຊະລຸງ? ມາຮອດນີ້ແລ້ວຊິມີທາງອອກບໍ່? ມີ. ແຕ່ຖາມວ່າລັດຖະບານທັກສິນຕັດສິນໃຈໄດ້ໄໝລະ? ໃຫ້ອາເມລິກາເຂົ້າມາຕັ້ງຖານທັບໃນອຸຕະພາວ, ໃຫ້ທະຫານອາເມລິກາເຂົ້າມາຝຶກຊ້ອມກັບທະຫານໄທ, ຕັດສິນໃຈໄດ້ໄໝລະ? ລັດຖະບານອຸ້ງອິງ, ລັດຖະບານອຸ້ງອິງກັບລັດຖະມົນຕີປ້ອງກັນປະເທດທຳໄດ້ໄໝ? ໄມ່ໄດ້. ລັດຖະມົນຕີ, ລັດຖະບານກໍຍຶກຍຶກຍັກຍັກ ຍຶກຍຶກຍັກຍັກ ຈະໄປທາງໄຫນ? ໄມ່ຮູ້. ມືດມົນອົນທະການກັນໝົດ ໄປໄມ່ໄດ້. ທະຫານນີ້ ລຸງຄິດວ່າເຂົາຄືຈະບໍ່ຢາກໄປນຳຈີນປານໃດດອກ, ແຕ່ນັກການເມືອງດຶງໄປນີ້ ກໍຄືທີ່ຕອນໜຶ່ງທະຫານໄປຊື້ເຮືອດຳນ້ຳຈາກຈີນ, ຊື້ຈາກອາເມລິກາມັນຊິບໍ່ດີບໍ່? ຊື້ຈາກອົດຕາລີ ຝຣັ່ງເສດຊິບໍ່ດີບໍ່ ເຮືອດຳນ້ຳນັ້ນ? ຊື້ຈາກເຢຍລະມັນຊິບໍ່ດີບໍ່? ໄປຊື້ຫຍັງເຮືອດຳນ້ຳບໍ່ມີອັນນັ້ນນະ ນານ. ຖ້າໄປເອົາອາເມລິກາມາກໍໄປບໍ່ໄດ້ ກໍລຸງເວົ້າເລີຍເດ, ມີພວກຊິໂຈມຕີຢູ່. ຄົນໃນລັດຖະບານກໍບໍ່ເຄີຍຈະພ້ອມອາເມລິກາເດ້, ມີບາງຄົນບໍ່ໄດ້ພ້ອມເດ້, ຕ້ານອາເມລິກາມາຕະຫຼອດເດ້. ເຫັນບໍ່ລະ? ພວກຕ້ານອາເມລິກາເກົ່ານີ້ກໍຢູ່ໃນຫັ້ນ, ແລ້ວໄປຂັບກັບພວກຈີນ ພ້ອມກັບພວກຈີນມາ ກໍເລີຍບໍ່ຈັກຊິໄປທາງໃດ ມືດມົນອົນທະການ. ນີ້ ເອົາລະ ລຸງພູດໃຫ້ເຫັນແຄ່ນັ້ນ. ທຳໄມມັນມີບ່ອຍ ບ່ອຍຕະຫຼອດບັນຫາຊາຍແດນ? ກໍເພາະວ່າຈີນນັ້ນເປັນຄົນກຳນົດຊະຕາກຳ. ໃນເອເຊຍນະ ຈີນສັກໃຫຍ່ຢູ່ຈັ່ງຊີ້. ເອົາ ຜູ້ໃດເຄີຍເຫັນອັນໜັງບັກປະລະຕື້ບໍ່? ບັກປະລະຕື້ນີ້ລຳເປັນພະເອກໜັງ ອັນໜັງຕະລຸງຫັ້ນນະ. ໜັງຕະລຸງ ເວລາເຂົາຊັກເຊືອກມັນກໍຕ້ອງຕີງ, ຮຸນເຊັນກໍຕ້ອງເຕັ້ນອອກມາ, ເອົາ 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 ໄປຍົວໄທໃຫ້ໜ່ອຍ, ຍົວໄທໃຫ້ເຂົາມາເປັນພວກເຮົາ, ຍົວມັນໜ່ອຍ. ນີ້ ສີກໍບອກຈັ່ງຊັ້ນ. ຄົນໄທກໍໄດ້ທ່າກໍເຕັ້ນໄປຕາມຈັງຫວະ, ເສບດົນຕີຂຶ້ນມາ ເອົາ ຊັດຊັດຊາກໍເຕັ້ນຈະຈິງຈະເລີຍ. ໄມ່ໄດ້ດູຖູກ ອັນນີ້ແປວ່າເລື່ອງຈິງ, ແປວ່າເຂົາທຳໃຫ້ເຮົາເຕັ້ນໄປຕາມ. ລາວຊິບອກວ່າ ລາວສະຫຼາດ ລາວເກັ່ງ ຫູຍ ລາວເກັ່ງ. ຕ້າວ່າຈັ່ງໃດ? ຖ້າຜົມເປັນນາຍົກຢູ່ໃນສະພາ ໃນຖານະການແບບນີ້ ຜົມຕ້ອງເຊີນສະຫະລັດເຂົ້າມາຕັ້ງຖານທັບໃນໄທໄດ້ເລີຍ. ຕັດສິນໃຈໄມ່ໄດ້ຄັບ ໄມ່ໄດ້. ເພາະວ່າຄົນທີ່ແນະນຳນາຍົກກໍເປັນຄົນທີ່ຄິດຕ່າງ. ຖ້າຄົນກ່ອນໆອາດຈະໃຊ່ນະ, ຖ້າຄົນກ່ອນໆທີ່ເຂົາຮຽນຕ່າງປະເທດມານະ, ຄົນນັ້ນອາດຈະໃຊ່, ແຕ່ຄົນທີສອງນີ້ໄມ່ໃຊ່. ສະຕາບອກວ່າ ນາຍົກຈະປາບຢາບ້າ, ຜະເດັດການມັນດີ້ນ. ເປັນເລື່ອງຕາມເລື່ອງອັນນັ້ນຊື່ໆດອກ. ອັນນີ້ວ່າຈະປາບຢາບ້າ ມັນດີ້ນນະ ບໍ່ແມ່ນ, ມັນເປັນເລື່ອງຈີນສັກໃຍພຸ້ນນະ. ປະເທດໄທກໍຕ້ອງເຕັ້ນໄປຕາມຈັງຫວະຂອງເຂົາສັກໃຍ. ເຂົາສັກໃຍ. ດັ່ງນັ້ນພວກຖືກສັກໃຍກໍຕ້ອງດີ້ນຕາມນັ້ນແຫຼະ, ຕ້ອງເຕັ້ນຕາມຈັງຫວະເຂົາເດີ້. ເອົາລະ ເອົາສ່ຳນີ້ພໍ. ຖ້າຢາກສະຫຼຸບ ຖ້າຢາກອອກ ຖາມວ່ານາຍົກອຸ້ງອິງມີອຳນາດເຕັມໄໝ? ຮ່ວມມືກັບກອງທັບໄດ້ໄໝ? ເອົາກັບບຸກຄົນສຳຄັນໆໃນລັດຖະບານນັ້ນ ຫຼືບຸກຄົນສຳຄັນໃນປະເທດໄທນັ້ນ ເຊີນອາເມລິກາກັບຄືນມາ, ກັບຄືນມາດ້ານເສດຖະກິດ, ການເມືອງ, ການທະຫານ, ຄວາມໝັ້ນຄົງ. ຖ້າເກີດອະໄລຂຶ້ນ ເໝືອນດັ່ງຍີ່ປຸ່ນ, ເໝືອນດັ່ງເກົາຫຼີໃຕ້, ເຂົາໝັ້ນຄົງ ເໝືອນດັ່ງຟີລິບປິນ. ຟີລິບປິນເຂົາຕັດສິນໃຈກັບອາເມລິກາ. ສະຕາເວົ້າໄປເຈົ້າ. ເອົ້າ ລຸງບໍ່ເວົ້າໃດ໋ ເຈົ້າເວົ້າເອງໃດ໋. ດັ່ງນັ້ນໄປບໍ່ໄດ້ແຫຼະ. ດີບໍ່ດີເຂົາກໍວ່າ ນາຍົກນ້ອມແນ້ມລົງຈາກອຳນາດຊະ. ເຂົາຊິບອກໃຫ້ລົງຈາກອຳນາດ, ເຂົາຊິເອົາຄົນໃໝ່ມາ. ນາຍົກກໍມາບໍ່ຖືກຈັງຫວະ. ນີ້ແຫຼະ ປະເທດໄທ ເປັນປະເທດທີ່ຜົມຮັກທີ່ສຸດ. ເປັນປະເທດທີ່ຜົມຊອບທີ່ສຸດ ເລື່ອງໄປທ່ຽວ ເລື່ອງທຸກສິ່ງທຸກຢ່າງ, ແຕ່ເກີດບັນຫາຂຶ້ນ ເປັນບັນຫາທາງພູມິລັດຖະສາດ. ທາງອອກທີ່ດີກໍຄືເທົ່ານັ້ນແຫຼະ, ທາງອອກຄືຄົນທີ່ເອົາຊະນະຈີນໄດ້ແມ່ນໃຜ? ອາເມລິກາ. ຖ້າຈີນໂປໂລໂປເລມາ ອາເມລິກາຈັດການ. ນີ້ ເຈົ້າຊິຍັງກີ້ໂກໂຮງຄືແຕ່ກ່ອນມັນບໍ່ໄດ້ແລ້ວ. ຍັງກີ້ເຂົາບໍ່ໄດ້ເອົາຫຍັງເຈົ້າ, ເຂົາບໍ່ໄດ້ເຮັດຫຍັງເຈົ້ານະ, ເຂົາເປັນພວກເຈົ້າຊ້ຳນະ, ເຂົາສະໜັບສະໜູນເຈົ້ານະ. ແລະພວກທີ່ໄປໄລ່ຍັງກີ້ໂກໂຮມນັ້ນນະ ເຂົາເປັນໃຜ? ບັກຕາຮິບມັນກໍໄປມີຜົນປະໂຫຍດຢູ່ຈີນພຸ້ນ. ພວກບັກຕາຮິບຫັ້ນນະ, ພວກບັກຕາຮິບມີຜົນປະໂຫຍດຢູ່ຈີນພຸ້ນ. ໄມ່ຮູ້, ລຸງໄມ່ຮູ້ນະ. ດັ່ງນັ້ນຕັດສິນໃຈ, ຕັດສິນໃຈໄດ້ຫຼືໄມ່ໄດ້? ຖ້າອຳນາດເຕັມຕັດສິນໃຈໄດ້. ຝ່າຍຄ້ານເຫັນດີນຳໄໝ? ກໍຮ່ວມມືກັບຝ່າຍຄ້ານຊິ, ຮ່ວມມືກັບຝ່າຍຄ້ານ, ຈັບມືກັບຝ່າຍຄ້ານ. ເຮົາຕ້ອງອອກຢ່າງໃດ? ຖາມຝ່າຍຄ້ານ, ເອົາສຽງຝ່າຍຄ້ານມາເປັນຕົວເອງ ໄດ້ໄໝ? ຖ້າຝ່າຍຄ້ານເຫັນດີ ເອົ້າ ພວກພັກອີ່ຫຍັງ ພັກສີອີ່ຫຍັງ ພັກອີ່ຫຍັງ ພັກອັນນັ້ນນະ ມາຈາກອະນາຄົດໃໝ່ນັ້ນ ພັກອີ່ຫຍັງ ພັກສີສົ້ມ ຈັບມືກັນຊິ. ການເມືອງມັນໄມ່ມີມິດແທ້ ແຕ່ສັດຕູຖາວອນ ກໍຈັບມືກັນຊິ. ເປັນລັດຖະບານຮ່ວມກັນກໍໄດ້ ດຶງເຂົ້າມາ ດຶງຝ່າຍຄ້ານເຂົ້າມາແລ້ວ ດຶງອີກ ໃຄທີ່ໄມ່ຢາກມາເປັນລັດຖະບານນຳກັນ ເປັນລັດຖະບານ